ܦܪ̈ܓܢܢ ܡܘܚܒ̈ܐ، ܓܘ ܡܬܐ ܕܐܘܪܡܝ ܝܘܚ ܕܐܟܝ ܝܕܥ ܠܘܟܘܢ. ܐܕܝܐ ܒܣܦܪܐ ܝܘܚ، ܝܘܚ ܓܘ ܩܠܒܐ ܕܡܬܐ، ܚܕܟܐ ܦܝܫܐ ܒܬ ܫܪܚ ܚܘܪܙܐ، ܘܐܕܝܘܡ ܝܠܗ ܝܘܡܐ ܩܕܡܝܐ ܕܦܣܬܝܒܠ ܒܫܡܐ ܕܚܘܒܐ. ܕܐܟܝ ܕܐܡܝܪܢ ܡܢ ܩܕܡ ܥܕܢܐ، ܪܒܐ ܡܢ ܒܢܝ̈ ܐܘܡܬܢ ܡܢ ܦܪ̈ܝܫܐ ܦܪ̈ܝܫܐ ܡܕܝܢܬ̈ܐ ܕܪܘܣܝܐ، ܡܢ ܐܪܡܢܝܐ ܘܕܘܟܢ̈ܐ ܐܚܪ̈ܢܐ ܟܐ ܦܝܫܐ ܝܢܐ ܐܕܝܘܡ ܠܐܟܐ ܩܐ ܙܘܝܚܐ ܕܐܗܐ ܦܣܬܝܒܠ. ܐܗܐ ܫܢܬܐ ܝܠܗ 25 ܫܢ̈ܐ ܕܐܗܐ ܦܣܬܝܒܠ، ܘܦܘܫܘܢ ܥܡܢ. ܫܠܡܐ ܠܘܟܘܢ ܡܝܩܪܐ ܐܠܟܣܢܕܪ. ܕܘܠܗ ܩܘܪܒܢ ܠܗ ܡܕܒܪܢܐ ܕܓܘܕܐ ܕܪܩܕܐ ܒܫܡܐ ܕܐܘܪܡܝ، ܓܘ ܡܬܐ ܕܐܘܪܡܝ، ܡܝܩܪܐ ܐܠܟܣܢܕܪ ܬܡܪܙܘܦ، ܡܪܝܙܢܐ ܕܐܗܐ ܚܘܪܙܐ ܐܕܝܘܡ ܝܢܐ ܡܝܩܪܐ ܐܠܟܣܢܕܪ ܘܡܝܩܪܬܐ ܢܘܪܐ ܒܪܙܘܓܘ ܐܕܝܐ ܒܬ ܙܡܪܐ، ܘܐܢܝ ܪܩܕܐ ܠܐܟܐ ܒܬ ܪܩܕܝ ܘܒܬ ܚܙܝܬܘܢ ܘܗܡܘܢܐ ܝܘܚ ܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܗܐ ܚܘܪܙܐ ܕܝܢ. ܡܝܩܪܐ ܐܠܟܣܢܕܪ، ܬܪܝ ܚܒܪ̈ܢܐ ܩܐ ܟܠ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ. ܓܗܐ ܩܕܡܝܐ ܐܢܐ ܟܡ ܣܢ ܬܢܢ ܫܠܡܐ ܩܐ ܟܠ ܐܬܘܪ̈ܝܐ ܕܝܢ ܡܢܝ ܟܡ ܟܚܠܐ. ܐܕܝܘܡ ܝܘܡܐ ܕܐܟܝ ܐܚܢܢ ܠܐܟܐ ܟܠܢ ܐܬܘܪ̈ܝܐ ܓܡܥܝ ܝܘܚ ܩܐ ܕܐܗܐ ܚܘܒܐ ܕܝܢ. ܒܛܠܒܢ ܩܕ ܟܠ ܕܘܫܬܐ ܕܚܕ ܚܘܒܐ ܝܥܢܝ ܩܐ ܟܠ ܐܬܘܪ̈ܝܐ ܕܝܢ. ܫܠܡܐ ܡܢܕܝ ܩܐ ܟܠ ܐܬܘܪ̈ܝܐ ܕܚܝܢ ܕܘܢܝܐ. ܒܣܝܡܐ ܪܒܐ. ܗܘܝܬ ܪܒܐ ܒܣܝܡܐ ܚܬܝ ܓܢܐ. или взять зажжённый факел, скажем так, предоставляется команде-победительнице прошлого фестиваля «Хубба» в селе Урмия, капитану команды Дмитрию Инвияеву. Аплодисменты! Ну что, на такой торжественной ноте, с огнём в руках, несмотря на погоду, 25-й юбилейный фольклорно-спортивный фестиваль «Хубба» объявляется открытым!